ี้ยพี่ว่าตาเลยมาพี่ว่าเนี่ยหนูไม่มาพี่ว่าเนี่ยหนูคุยกูเนี่ยยิ่งยามูเนี่ยกัมลูกัมลูนักกองรอบไปดีกว่านักเต้นเราชงว่ะมีร้องมีร้องมีชงเนี่ยพี่รู้ไหมนายมาโมโมอยู่ตัวไหนเนาะพี่เป็นนายอ่ะปูจิบิโอเคเบยเนี่ยกองน่ะดิเบยแล้ว5ทีละป่าวเนาะดีจริงสวย5ทีจบอ่ะญิญญามุอ่ะตะเฉิงโนอ่ะจนเราวางๆเนี่ยเลิกจุยกันได้ญิญญามุตะรีไผ่บาจ้องเสีย1ติป่วยจี้กองลุล้วนไปวาณายะสุล่วนไม่ไปจี้ก้องลงหมดเอเจียบาเอเจียเนเรไปจี้ไม่เอาอ่ะครับปรมาจนไม่เหลืออกูไฟ3ยောက်นี่แล้วเมนูไหนมาบ่าเลยไลฟ์ไม่เป็ดบ่าวจนเอาไอ้มันเปล่าละไปสิบ่ะโอ้สิบไปเดี๋ยวมาดิบ่มันลื่นเอาหรือเอาเมียนะจี้ก้องว่ะลื่นเซเว่นไปที่เบิกอ่ะยินยันมูเนี่ยคุยผู้เนี่ยไม่รู้ซาไปเป็ดกินยังไม่รู้ซาไปตะกอกูเนี่ยกินยังไม่
派，我也不能念念。天幕呢？鬼谷呢？哎，拍吧。我问你，你都忘？谁？怎么拿的？开。Nine pipe, got a daylight. Ah, who could know? Oh, well. That pipe. Nine. Oh, pipe nine. See, I live at the way showing the same as in the lobby. You need to leave.安排吧。那那没得路的，玩不了皮皮下吧，呀，路高没有嘛，皮皮下不如奶奶，不如奶奶，不如不如了，我那没皮奶弄。好的，教练啊，你哪里不习惯嘛？来拍啊！玩牌吧。这个娃子呢，把那个叫不离开习近平，叫啥呀？今年的地位，不然嘛，就那么轮，那么抢嘛，立马老要嘛，就那轮，今年的。那今年不啊，这个狼山兵啊，今年不。那那我都呢，这反正差不多对的。人家么都讲人，这人那个才说呀，我不干，会不能开这店吧？累积啊，老有比累积啊没有啊，都心里长长个心里。嗯，好的。
ดูสิบ่ะอ้าไม่เอาอ่ะอันนั้นมันจะค่ะนายก็ไอ้หนูไปก้องได้อะไรเนี่ยเดียวดิอ่ะเซเว่นหอบอ่ะไล่เลยป้องนี่ด่าสอดทุท่าล่ะเอ้ยหอบไอ้ตาไหนมาดิเว้ยสุดยอดมาเลยชูหน้าเหมียนี่โอ้งานนี้เดียวชิ้นใส่กันนะดิแม่มันลาลายีนี่ดิพุ่งเสร็จไปแล้วเพิ่งพอได้แต่วินยีนี่อายุน้องมาพอดินเสร็จพอได้เลยว่าดูพี่ไปอยู่ด้วยส่วนดูเนี่ยไปขับไปมั้งแล้วหอบบ้ามัดแต่ละมันนี่ก็ป่วยผมและหอบบ้าอุจจาระว่าหอบบ้าใช่แหละมันนี่ได้อุจจาระว่าตะเกียบแค่ยังพ้องเสร็จแล้วเนาะเชิญละที่มาวันยี่มีเนาะอาวีเสียเลยใจเส้นกว่าที่ซาลาวีพนักกูชุ่มเอวิ่มเอถ้าเสียเลยใจเส้นกว่าที่บ่เราเวรีเมย์เมย์โอโลนี่เลยโลลาเราเวรีก็อย่างอาโลมาเลยเมย์เมย์โอโลนี่เลยอะไรว่าที่ได้จีนี่ဝင်ပြီးတော့အာဒီချောင်းလာရှင်လောကကိုဖျက်နေရဆိုမင်းမေကိုလုံနေအောင်မင်းမေကိုဖျက်စီးရလို့ပြောမှလာအကောင့်ကဘာအကောင့်နေနဲ့ဝင်ရေးနေလဲမလဲလောက်ဝဲလားမလောက်ဝဲလားသိချင်းမင်းမေကိုငါနဲ့တညာပေးလိုက်အဲ့ဒါဆိုမင်းတကယ်လောက်လားမလောက်လားသိရမယ်မနေ့ဒီညပေးလိုက်ကွာမနေ့ဖန်ကလေးထွက်စီရမယ်မင်းမေနဲ့ညံလိုက်လဲညံနေညံလိုက်လဲခုပြေဟုတ်ပါဘူးတလုံးနှလုံးစမ်းမယ်ဟုတ်ဝမ်းမပီးကြမ်းနဲ့ဆရာလေးရပါမမသိပဲနဲ့လုပ်ပွဲကြီးရှောက်မပန်းဦးမင်းအဆက်ကြီးဦးတောသားလေးကမမိုက်ရိုင်းဘူးကွာတောသားလေးကစကားသာကြမ်းတာရင်ကြီးတယ်မင်းတို့လိုစာပေပြီးကနားမလဲတဲ့ကောင်တွေပဲရိုင်းညာကောင်းတာကွာဆရာလေးအဲ့လုံကတော့တော်တော်ကောင်းတယ်မကောင်းတော့ဘူးအဲ့လုံကတော့မကောင်းတော့ဘူးเทลงก้องพี่แล้วโอเคอ่ะดีมาပြောလို့မရဘူးလေကျွန်တော်ဖုန်းဆက်လာပြီးတော့မိပါเนาะကျွန်တော်ပြောပြပေးလို့ရအောင်မင်းဆဲတတ်တာတမျိုးပဲမင်းရေးလို့မဟုတ်ဘူးဆဲတယ်ဟုတ်တယ်နိုင်လင်းကြီးဆက်လိုက်ဟာဩကိုမင်းကြီးမဆဲပါနဲ့သီးခံပါတယ်ကျွန်တော်ကယဟန္တာမှမဟုတ်တာသီးခံရအောင်ယဟန္တာတွေပဲသီးခံခိုင်းတာလေကျွန်တော်ပုထုဇဉ်တွေဆိုတော့သီးခံလို့မရဘူးဆဲရင်ဆဲရ
ချို့ဟာကိုမေးရမရိုင်းမှလည်းပါကျွန်တော်တို့ကပုထုဇဉ်နေပြစိတ်ဆိုတာရှိတယ်ဆိုနေအိတ်တာတော့စိတ်မလာတဲ့အချိန်ဆိုအိတ်လို့မရဘူးစိတ်လာတဲ့အချိန်မှအိတ်လို့ရတယ်ကျွန်တော်စေးလည်းမသုံးတော့လေအဲ့ပုံစံဝိုင်းအိတ်အခုလည်းမင်းတို့ဝင်ဆဲတယ်စိတ်ပါရင်ပြန်မပြောဘူးစိတ်မပါတဲ့အချိန်ကျရင်ပြန်ဆဲတတ်တယ်1.1 เนาะ 1.1 ห่อ 1.1 ล่ะบ้านเนี่ยกะเล็งกะจิตนี่တော့မပြောနဲ့ချင်းပွဲမှာကိုကြီးကရှုံးလင်းပေးတယ်ဟိုတနေ့ကမင်းမေကိုတ냐ခေါ်လိုက်တာပိုက်ဆံမပြေပဲနဲ့ပိုက်ဆံမပြေတော့မင်းကกะเล็งกะจิตလို့ပြောပြောတင်မအောင်เนาะကိုကြီးကချင်းပွဲရှုံးရင်ပေးတယ်မင်းမေကိုတ냐ခေါ်လိုက်တာမပေးတိုက်တာနဲ့กะเล็งกะจิตလို့မပြောဘူးเนาะကိုကြီးအဲ့ဒီအဲ့စကားကိုပြောကြိုက်ပါအကြောင်ဒီညကိုလွတ်လိုက်ပါမင်းမေကိုလွတ်လိုက်ဒီညငါတခါလဲဟိုကီပေးနဲ့တခါလဲရှင်းပြလိုက်မယ်နော်ကလင်ကကြီးမကြတော့မယိုင်းလာကြီးလားဘယ်သူ့ကိုပြောရလဲမယိုင်းနေလဲဆဲတဲ့ကောင်ဘက်ကဝင်လာတဲ့ကောင်တွေငါးကောင်တွေကထွက်သွားနော်မင်းတို့ငါဆဲတဲ့ကောင်ကိုမထွက်ခိုင်းဘူးဆဲတဲ့ကောင်ဘက်ကနာတဲ့ကောင်တွေအေးဘိုးကောင်မောင်းမောင်းလားဆဲတဲ့ကောင်ဘက်ကနာနေရဟုတ်လားနာတဲ့ကောင်တွေထွက်သွားဆဲတဲ့ကောင်ကိုမထွက်ခိုင်းသေးဘူးวันหกดิบวยจี้จี้ลงลงไปโกเม้นนอกมาญีเล้ရှိတယ်ငါ့ညီရှိတယ်မလို့ကိုကြီးနောက်มาညီမလေးတွေအများကြီးပဲရှိတယ်ဟမ်ဟုတ်ဝမ်ဟမ်အဟုတ်တူရောက်ပါကြီးမနေ့ကအကွက်လာအောင်မနေ့တူပါလားဟုတ်တူดูหอบดูโหดูโหดูเสียวมาล่ะอืมเสียวไปดูหอบอ่ะก้องน่ะกว่าเสียวดูหอบကြီးကဟိုဟာ5ကျော်လောက်ပေါက်ပါဟုတ်တူဟုတ်ဆုံးလေဒီဟုတ်ဘောရက်ဆဲတဲ့ကောင်တွေကဘန်းလို့မရဘူးသူတို့ဆဲတယ်လို့ကျွန်တော်ပြန်ဆဲပြီးမှဘန်းမှာသူတို့ကဆဲနေရဆဲပြီးတော့ကျွန်တော်ဘန်းလိုက်ရင်ကျွန်တော်ဘက်ကမတရားတာကြာတယ်။အဲကြောင့်သူတို့လည်းဆဲမယ်ကိုလည်းပြောမယ်ကိုပြောတဲ့စကားနားထောင်ပြီးမှဒီကောင်လေးကိုဘန်းမှာ။ကိုမင်းចောင်းစရာနဲ့ခြားပြကိုမင်းဘက်ကလောင်းမယ်20လောက်កုံသွားပြီလေတွဲပြလို့မှလည်းកုံသွားပြီចောင်းစရာနဲ့ခြားလိုက်ဘန်းမှာ ဟုတ်တူတူဟုတ်မန်နဲ့မှဝင်မကြီးရဘူးဟိုဟာလောက်ရတယ်ဖုံးဆက်လာဟုတ်ပါကဲမနေ့ကအခွက်တွေလာပြီမနေ့ကလည်းဟုတ်ကနေပဲရှုံးသွားရင်တော့ဆရာလေးဟိုဘက်ကခွေးဘူးနဲ့ငင်းညံမှုဟိုကကျွေးလင်းတဘူးလားညီမရေငင်းငမိုးအိုက်တိုင်းထိုးတာကောင်းဆရာလေးငင်းငမိုးအိုက်တိုင်းထိုးတာကောင်းနေတော့ဟုတ်တယ်တော့ကောင်းနေကွာဆရာလေးဒီမက်မရရင်သွားရော
这样的地没没样，小木棉袄子。那谁叫比比姑娘那个？就那把把娃嘞，就那来李登老把娃。我买你嘞，其他没得，其他没讲了，什么的。路线也塞不住了，搬来多没？过来表演表演不着，多了没文艺都没有，阿蛋都没家里没，没文艺都没有。OK， 明天地老来拿来嘛，木啊，路嘛啥？现在收你了，对，有点在急你了。人家说哇，那楼里头的楼里姑姑得的是吧？姑姑娃比这家里姑姑得的那件那包，啊不是，兄弟们啊。嗯？不老实在嘞，好，啊好了，谁家里也别人拿着，哎好要人谁家里。谁家里好养人？人口呀，老老管养人有啊？谁家里啊？管养人来的这么个？谁家里管的？弄嘛弄啊？喂。啊？就啊，收马家里边，我们一边么塞班呢班呢，就那路啊路大的哩，这个哩塞几条线去的，没事，我们少年那里都见到边么塞包，不过就那少年那里了不，哦，那个，往后。拐呀拐，我不敢拐。你不要拐。好，往拐。啊，这里在家吗？都怪吗？嗯。啊，我讲你今年讲你老板，我有时间，少年年你的钱在，明天我变钱，今晚嘛都变钱钱嘛，明天不？人家讲少年不年年嘛。马路嘞，偏西没讲的，没讲过。说话的话，两边长，话路没讲的。没啊，哥讲到没表话，刚说没的，没的，我有拉新可呢。人清朝那边喏，古路啊，人我隔壁山那边，对啦。最近那个清文那边去的。喏，没弄，准备没搞你做的，准备别人来没弄那么的拉皮留下的，喏，谁来搞你不要弄，谁来留的不要弄，一样清朝的啊，老呗。来么啊，清朝的，俺嘛无，啊，古没弄搞你，哦，光弄阿那西的留的吧，没弄来么啊，你啊，光弄那个留的清朝留下，没老吧你，怕老嘛？怕我们丢俺表来，俺没丢出来，对的，问你对，没弄搞你白了嘛？都冷不住的，伢佬们都低蛮好，喏，还有没有的谁家的细的？偏看么啷个没没毛的人都来，喏，快都是这样，那是阿里娘的，喂喂，哪个哪个？哎，没塞在路旁边，塞在路里啊！如果你妈的，就那塞门啥的，哎，路塞不着，如果你妈帮你，没塞伢的，不过来，塞门啥的不要来没呀？
เอออาทิตย์ไม่ลาอยู่ล่ะไม่ลาบ่าวอาทิตย์ดูป่วยมันเบลออูเปียจนเอาติชาไปเลยลงกูตรุอ่ะเซ้ไปแล้วบลอไล่กูกูว่าหลุดอ่ะหมดดิအရန်ကြီးတွေတက်တိရှိနေမင်းတို့ကောင်းနေအဲ့မှာဟိုမင်းတို့လောရမဲ့တာဘူးမင်းတို့သိတယ်အဲ့မှာသွားမလို့ပဲဟာလောမှာငါပဲလာလာစေကောင်းလုံးပါလေဟာငင်းညံမှုကောင်းလုံးငင်းညံမှုရဒါမနေ့မှတဲဝဲဖြစ်သွားပြီရောက်စော်လို့ရတယ်ငင်းညံမှုတက်တက်မခတ်တာအင်းငင်းညံမှုကကြီးကြီးတုတ်ပြီးတော့မနေ့မှမနေ့မှတဲဝဲလောက်လိုက်လေကွာဆရာလေးမဆိုရင်ကျွန်တော်နှစ်တက်ပေးလိုက်မယ်မင်းစကားပြောတာတောင်းပါမယ်ကျွန်တော်မကြိုးရင်မကြည့်နဲ့ပေါ့ကွာမင်းကိုပဲကောင်းကြည့်ခိုင်းလို့လေဩဟိုမှာကိုးကောင်းတဲ့ကိုပြောတာတော့